ଚାହା ତ ବହୁତ ମିଠା ଲାଗଲା ମା, ଭଲ ଲାଗୁଛି ଚାହା। ହଁ ବାପା। ବଢିଆ ଲାଗୁଛି। କେହି କଥା ରେ ବାବୁ, ଚିନି ଗୁଡ ଲଗେଇ ଦେଇଛେ ଯେ ମିଠା ଲାଗୁଛେ। ଇଟା ତ ଘର ଖାଇ ଏ। ଘର ଖାଇ? ମୁଁ କଣ ଏତେ ବଡ ଘର ଖାଇ ପାରିବି ଯେ ଘର ଖାଇ କହୁଛ ମତେ? ଏଇ, କଣ ହେଲା ରେ, କଣ ହେଲା? କଣ ହେଲା? କଣ ନ ହେଲା କହ। ହଁ, କଣ ନ ହେଲା କହ। କଣ ନ ହେଲା? ତମ ଏ ବୁଢୀ ମତେ କହୁଛି ଘର ଖାଇ। ମୁଁ କଣ ଏତେ ବଡ ଘର ଖାଇ ପାରିବି? ବୁଢୀ, ଏନ୍ତା କଥା କହୁଛୁ? ଦିନେ ନି ହେବାର ତାଲି ମୋର୍ କନିଆକେ ତୁଇ ଦହଲଉଛୁ। ଇଟା ଯୌତୁକ ନି ଆନି ତତେ ଇଟା ଏନ୍ତା କରୁଛେ। ତ କାହିଁ ମତେ ବାହା ହେଲ? ଯୌତୁକ ନ ଦଉଥିଲି ହେଲେ ମୁଁ। ଏ, ମୁଁ ବାହା ହେଇଛି, ସେ କଣ ବାହା ହେଇଛି ତତେ? ସେ କାହିଁ କହିବେ କି ମତେ ଏନ୍ତି? ତାର ଘରେ ରହୁଛି, କହିବନି? ତ ରହିବନି ତା ଘରେ, ନୂଆ ଘରେ ରହିବା ଆମେ। ନୂଆ ଘରେ ରହୁଛି, ନୂଆ ଘରେ ବହୁତ ସାରା ପିଲା ଅଛନ୍, ତତେ ଟୁକୁରୁ ଟୁକୁରୁ ଦେଖିବେ, ଏଇଠି ଆଡଜଷ୍ଟ କରି ରହିଯିବା। ହଉ, ଠିକ ଅଛି। ହଁ, ଯା। ଓ, ଦେଖଲା ନା, ଆଜି ଗୁଟେ ଆନିଛି।